ອຸທິດສ່ວນບຸນສ່ວນກຸສົນໄປໃຫ້ຍາດຕິພີ່ນ້ອງ ປູ່ຍ່າຕາຍາຍ ເຈົ້າກຳນາຍເວນ. ເຈົ້າກຳນາຍເວນນີ້ ແມ່ນຜູ້ໃດເປັນເຈົ້າກຳນາຍເວນເນາະ? ຜູ້ໃດອຸທິດໃຫ້ເຈົ້າກຳນາຍເວນ? ເຮົາເກີດມານີ້ ເຮົາຕັ້ງແຕ່ນ້ອຍເທົ່າໃຫຍ່ມານີ້ ເຮັດມາສາລະພັດຢ່າງເນາະ ຢ່າງ ເພື່ອຊິໃຫຍ່ຂຶ້ນມາລ້ຽງລູກລ້ຽງເຕົ້າ ເປັນຄອບເປັນຄົວ ເອົາຊີວິດເຂົາ ພາກຊີວິດເຂົາມາຕໍ່ຊີວິດເຮົາ ຍາມເຂົາມາເອົາຄືນໃຫ້ຈົບເດີເນາະ. ໄປຫັກຂາເຂົາ ຫັກຂານ້ອຍບໍ່ພໍ ຫັກຂາໃຫຍ່ ຢ້ານມັນເຕັ້ນອອກ ບາດຍາມເຂົາກໍມາຫັກຂາຄືນ ຢ້ານເຈັບແຂ້ງເຈັບຂາ. ເຈົ້າກຳນາຍເວນ ຫາໄດ້ ຜູ້ໃດມັນຈອງກຳຈອງເວນເຮົາແຮງ ມັນກໍມາແຮງ ຜູ້ໃດອະໂຫສິກຳໄດ້ ອະໂຫສິກຳໄປ. ເຮົາໄດ້ບຸນໄດ້ກຸສົນ ເຮັດບຸນກຸສົນແຕ່ລະມື້ແຕ່ລະເວັນ ໃສ່ບາດຊຸມື້ ຫຼືໄປເຮັດບຸນວັດນັ້ນວັດນີ້ ເຮົາເຮັດແລ້ວກໍອຸທິດສ່ວນບຸນສ່ວນກຸສົນໄປໃຫ້ເຂົາ ຜູ້ທີ່ລະລຶກໄດ້ກໍຕາມ ລະລຶກບໍ່ໄດ້ກໍຕາມ ລວມລົງແລ້ວວ່າເຈົ້າກຳນາຍເວນ ເຂົາອະໂຫສິກຳໃຫ້ ມັນກໍຊິຜ່ອນຄາຍໄປ. ຄັນວ່າອະໂຫສິກຳໃຫ້ນີ້ກໍ ເຂົາກໍຊິຈອງກຳຈອງເວນໄປ ຈົນກວ່າມັນຊິເບິດໄປ. ເຮົາເຮັດເອົາເດ້ ເຮົາເຮັດແລ້ວ ເຮົາຊິໃຫ້ຜູ້ອື່ນມາຮັບກໍບໍ່ໄດ້.